ລູກສາວເຮົານີ້ເປັນອົງຍິງທີ່ມີຄວາມສວຍງາມເປັນເລີດ. ສາວໆໃນປັດຕະພີນີ້ຍາກທີ່ຊິຫາຜູ້ປຽບທຽບໄດ້ ແລະກໍມີສາຍລາຍເມືອງທີ່ໝາຍຕາລູກສາວຂ້ອຍໄວ້. ເພາະສະນັ້ນ ທຸກຄົນທີ່ຊິມາເປັນຄູ່ຄອງຂອງລູກສາວເຮົານັ້ນ ຕ້ອງມີຄຸນນະສົມບັດທີ່ພຽບພ້ອມ ໃຫ້ເໝາະສົມກັບທີ່ເຮົາຍອມຍົກລູກສາວໃຫ້. ເຮົາມີເລື່ອງງ່າຍໆ ຢາກໃຫ້ພວກເຈົ້າໄດ້ເຮັດ. ຖ້າຫາກວ່າຊາຍໃດເຮັດໄດ້ ເຮົາກໍຊິຍົກລູກສາວໃຫ້ທັນທີ ໂດຍທີ່ບໍ່ມີສິນສອດຈັກບາດ ແລະທີ່ສຳຮອງ ທ່ານຄຣັບ ສຳຄັນຄັບທ່ານຄຣັບ. ແລະສິ່ງທີ່ສຳຄັນ ບໍ່ວ່າຊາຍຄົນນັ້ນຊິເປັນໃຜມາຈາກໃສ, ບໍ່ວ່າຊິມີຖານະເປັນຈັ່ງໃດ, ບໍ່ວ່າເຂົາຄົນນັ້ນຊິເປັນລູກກະສັດ ຫຼືເປັນລູກທາດ, ຖ້າເຂົານັ້ນຜ່ານກົດຂໍ້ນີ້ໄປໄດ້, ເຮົາກໍຊິບໍ່ຄັດຄ້ານ. ແຖມເຮົາຍັງຊິຍົກເມືອງ ແລະກະຊັບສົມບັດຂອງເຮົາໃຫ້ອີກເຄິ່ງໜຶ່ງ. ພວກທ່ານທັງຫຼາຍ ຈົ່ງຟັງໃຫ້ດີ. ກົດຂໍ້ນັ້ນກໍຄື ຊາຍຄົນໃດທີ່ຕ້ອງການຊິມາສູ່ຂໍລູກສາວເຮົາ, ເຂົາຄົນນັ້ນຕ້ອງສ້າງຫາງນ້ຳຝົນທີ່ເຮັດຈາກທອງຄຳ ນັບຈາກບ້ານຂອງເຂົາມາຈົນຮອດວັງຂອງເຮົາ. ໂອ້ຍ ສ່ຳຫາງນ້ຳຝົນຊື່ໆ, ເລື່ອງງ່າຍໆສ່ຳນີ້ ພວກເຮົາເຮັດໄດ້ຢູ່ແລ້ວ ເພື່ອອົງຍິງ. ດຽວກ່ອນ, ພວກເຈົ້າຢ່າຟ້າວດີໃຈໄປ. ເຮົາຍັງເວົ້າບໍ່ທັນສຸດ. ຄືຫາງນ້ຳຝົນທີ່ຊິສ້າງນີ້ ຕ້ອງສ້າງມາຈາກທອງຄຳແທ້ບໍລິສຸດ ໂດຍບໍ່ຜ່ານຄວາມຮ້ອນ ແລະທີ່ສຳຄັນຕ້ອງສ້າງດ້ວຍຕົວເອງ, ຫ້າມໃຫ້ທາດ ຫຼືບໍລິວານຊ່ອຍເດັດຂາດ ແລະຕ້ອງສ້າງໃຫ້ແລ້ວເສັດພາຍໃນເວລາ 7 ວັນ. ຫາ? 7 ມື້ບໍ? ໂວ້ຍ ຜີໂຕໃດຊິສ້າງທັນ? ນັ້ນລະຄັບ, ພະຍານີ້ຍົກກົດຂໍ້ນີ້ຂຶ້ນມາ ກໍເພາະຮູ້ວ່າຄົງບໍ່ມີໃຜສາມາດເຮັດໄດ້ຢ່າງແນ່ນອນ. ເຂົາຕັ້ງກົດຂໍ້ນີ້ຂຶ້ນມາກໍເພື່ອວ່າເປັນຂໍ້ອ້າງໃຫ້ອົງຊາຍທຸກເມືອງນັ້ນຍອມແພ້ແລ້ວກັບໄປສາກ່ອນ. ແລະເຂົາກໍຫວັງໃນໃຈຢູ່ວ່າຕ້ອງມີອົງຊາຍຈັກອົງທີ່ຍອມຮັບຂໍ້ສະເໜີຂອງເຂົາ ແລະຊາຍຄົນນັ້ນແຫຼະທີ່ເໝາະສົມກັບລູກສາວເຂົາທີ່ສຸດ. ແຕ່ກໍເກີນຄາດຄັບ, ເພາະອົງຊາຍທຸກເມືອງນັ້ນຕ່າງກໍພາກັນກັບເມືອງໄປຈົນໝົດ ເພາະຮັບຂໍ້ສະເໜີຂອງພະຍານັ້ນບໍ່ໄດ້. ຫຼັງຈາກນັ້ນ ວັນເວລາກໍໄດ້ຜ່ານໄປຫຼາຍມື້, ກໍຍັງບໍ່ມີອົງຊາຍຈາກເມືອງໃດທີ່ຊິລົງມືເຮັດຕາມຂໍ້ສະເໜີຂອງພະຍາເລີຍ. ທາງພະຍາຈຶ່ງໄດ້ຄິດວ່າ ຖ້າເກີດເປັນແບບນີ້ຕໍ່ໄປ, ລູກສາວຂອງເຂົາຄົງຊິບໍ່ມີຄູ່ຄອງຢ່າງແນ່ນອນ. ແຕ່ຖ້າຫາກວ່າເຂົາຊິປ່ຽນວາຈາ ກໍຄົງຊິບໍ່ໄດ້ອີກລະຄັບ, ເພາະໄດ້ລັ່ນໄປແລ້ວ. ຄັນຊິປ່ຽນຄຳ ກໍຢ້ານຖືກນິນທາໄດ້. ເຂົາຈຶ່ງໄດ້ຄິດແຜນໃໝ່ ແລະກໍສັ່ງໃຫ້ທະຫານໄປປະກາດໃໝ່ວ່າ ຖ້າຫາກຊາຍໃດທີ່ມີຈຸດປະສົງຊິສ້າງຫາງນ້ຳຝົນນັ້ນ ສາມາດໃຫ້ຊ່າງ ແລະບໍລິວານເຮັດຊ່ອຍໄດ້. ແລະເວລາທີ່ສ້າງນັ້ນກໍເພີ່ມຈາກ 7 ວັນເປັນ 3 ເດືອນ. ເມື່ອພະລາຊາປະກາດໄປແລ້ວ, ແຕ່ກໍຍັງບໍ່ມີຊາຍໃດມາເຮັດຕາມຂໍ້ສະເໜີຂອງພະລາຊາເລີຍ. ຈົນມີມື້ໜຶ່ງ ເລື່ອງມັນໄດ້ໄປເຖິງກຳປັ້ນ ຊາຍກຳພ້າທີ່ມີແມວວິເສດ ແລະເປັນຜູ້ຄອບຄອງທອງຄຳທີ່ເຮັດຈາກຂີ້ແມວ. ເມື່ອປັ້ນໄດ້ຮູ້ວ່າອົງຍິງນັ້ນຕ້ອງການຢາກມີຄູ່ຄອງ ແລະຂໍ້ສະເໜີຂອງພະລາຊານັ້ນກໍເປັນຂໍ້ສະເໜີທີ່ງ່າຍສຳລັບເຂົາ. ປະກາດ ປະກາດ ປະກາດເປັນຮອບທີສາມແລ້ວເດີ. ໃຜຫາກມີຄວາມສາມາດສ້າງຫາງນ້ຳຝົນທີ່ເຮັດດ້ວຍທອງຄຳແທ້ ແລະສ້າງຈາກບ້ານໂຕເອງໄປຈົນຮອດວັງໄດ້, ພະລາຊາຊິຍົກ